མེ་ཌི་ཊེ་ཤན་པོ་ཙིག་ཅོ་ཨིན། ཏེ་ནེ་ཏེ་ཞག་ད་ཁར་ཆན་ཞག་ཞག་མ་བརྒྱད་ཨི་ཟུག་ཀོན་ཊི་ནིའུ་སི་ལི་ཉི་མ་ཚེ་རེ་ཞག་དུམ་གན་ཊ་2་རེ་བཏང་སེ་ནོག་ཅི་ཅི་ནི་ཡང་ད་ལའིབ་སི་ཊ੍རིམ་པོ་ཧ་ལེ། ཏེ་ནེ་ཡང་ཅིག་ཏང་རྒྱུ་མཚན་ད་ས་ཡི་ཞག་དུམ་མི་བཏང་ཅེས་སི་རྒྱུ་མཚན་གཉིས་ཡོད་ལེ། གཅིག་པོ་ཁྱེར་ཏེ་ན་ཙ་པིག་ང་ལ་རག་ཊའིམ་མང་པོ་ཏེ་ཀ་བུ་ད་རག་གོ་མ་ད་ལའིབ་སི་ཊ੍རིམ་པོ་གན་ཊ་2། ཏེ་ནེ་ཡང་མང་པོ་ལ་ཅིག་ལན་བཏང་འདུག་པ་ཏེ་ཞག་ཞིག་ཁར་ཆན་ཞག་མི་མང་པོ་ཞིག་མེ་སེཇ་མང་པོ་སླེབས་ཏེ་འདུག་ལེ། སྟོང་ཐལ་ཞིག་སླེབས་ཏེ་འགྲོ་ཅི་ཞིག་འོང་ཆོག་ཏེ་རི་པ་ལའི་བཏང་འདུག་ས་ནེ་ག་རི་གཅིག་ནེ་ཕེད་གཉིས་ཤིག་སོང་ལེ། སོང་པ་སང་ཙིག་ཡང་དུས་ཚོད་མང་པོ་ནེར་འདུག་ཡ་ལེ། ཡང་མི་རེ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 ་ཡང་ཁོ་ཏེ་པ་རིག་མི་རེ་རེ་ཨིན་ན་ང་ཏང་ཅི་ཏེ་ཅན་ཁོ་རང་གལ་ཆེན་མོ་ཨིན་ནོག་ཨིམ་པོར་ཊེན་ཊ་ཧ་ལེ། ཁག་ཅན་ཨིན་ནོག་ཏེ་ནེ་མི་རེ་རེ་ཨིན་ནའང་རྩ་ཆེན་མོ་ཨིན་ནོག་ཧ་ལེ། ཏེ་ནེ་སོ་སོ་ཊེན་ཤན་ཡོད་ཁན་བོ་གཞན་མ་སུའང་ཤད་མ་ཕོད་ད། ཏེ་ནེ་ང་པ་རའི་ཝེཊ་ལི་ཤད་དེ་ནོག་སོང་སོང་པ་སང་ཏེ་ནེ་ཏེ་གུན་ལ་ངས་ལན་ཅིག་བཏང་མ་ཉན་ན་ཏེ་ནེ་ང་ཅི་ཕན་བསམ་སེ་ཡང་མཚན་ལ་མང་པོ་འགོར་ནའང་ཡང་མ་ནེ་ཏེ་ནེ་མ་ནེ་མི་པུ་ར་ཟང་ཟིང་གྱུར་ར་ཧ་ལེ། ཨིན་ནའང་ཅིག་ཕན་ན་བསམ་སེ་ཏེ་ནེ་ཅིག་ཡང་ཚང་མ་ལ་རི་པ་ལའི་བཏང་ཁན་ཆོད་དེ་ལེ། སོང་པ་ཏེ་བོ་ཅིག་དུས་མང་པོ་འགོར་འདུག་ཏེ་བོ་ཅིག་ད་རྒྱུ་མཚན་གཅིག་པོ་ཏེ་རྒྱུ་མཚན་གཉིས་པ་ཅི་ཨིན་ཞུ་ན་ངས་དུས་རྒྱུན་ཉེ་རང་ཚང་མ་ངས་ཞུ་ཡོད། ང་མ་ཎི་བཏང་ཟ་ནེ་ངས་ཞུ་ཡོད། དག་ས་ཏེ་ཞག་ངས་ཞུས་པིན། ཉེ་རང་གུན་ཡ་ལེ་དག་ས་ཆོས་ཅོ་ཅེས་པོ་ཆོས་པོ་སྦྱང་དགོས་ས་ནོག་ལེ། ཧ་གོ། ཆོས་སྦྱང་ཟེར་ན་མང་པོ་ཞིག་ཏེ་ནེ་ང་ཞེ་ཀ་མང་པོ་ཌི་པེན་འདུག་གོ་ས་མ་ནོག་ལེ། ཧ་གོ་ལེ། ཉེ་རང་གུན་ནི་ཆོས་དང་ཏེ་ཕི་ཡ་ང་ཞེ་ཀ་མང་པོ་བརྟེན་ཏེ་འདུག་གོ་ས་མ་ནོག་ཡ། ཏེ་ཕི་ཡ་ཅིག་ད་ཏེ་བོ་ཨིན། ང་ཞེ་ཀ་ནེ་ཉེ་རང་གུན་ནི་ཨི་ཟུག་ཅི་ཟེར་ཅན་ཌི་པེན་ཌེན་སི་ཨིང་ལིཤ་ན་ཌི་པེན་ཌེན་སི་ཞུ་ནོག་པ། བརྟེན་ཅེས་པོ་ང་ཞ་བླ་མ་རིན་པོ་ཆེ་ད་བླ་མ་སྤྲུལ་སྐུ་ཟེར་ན་ཏེ་ནེ་དགོན་པ་གྲྭ་པ་ཟེར་ན་ཧ་ལེ་ཏེ་ང་ཞ་བརྟེན་ཅེས་པོ་ཏེ་ནེ་ཙིག་བུ་དེ་ན་བསམ་སེ་ཉེ་རང་གུན་ན་པར་སོ་ནལ་པྲེག་ཊིས་ཅོ་ཅེས་པོ་ཧ་གོ་གོ་ས་ནོག་པ་ལེ། ཧ་གོ། ཆོས་ག་ཟུག་སིལ་དགོས་ས་ནོག་ཧ་ལེ། ཏེ་ནེ་ཅི་ཅི་ནོག་སྒོམ་ག་ཟུག་རྒྱབ་དགོས་ས་ནོག་ཧ་ལེ། འོ་ཡ་ཏེ་ནེ་ཀུ་ལེ་ཀུ་ལེ་ཡར་རྒྱས་ཆ་ན་ནི་ཏེ་ནེ་ཆོས་མི་འདྲ་ཅོ་ཅེས་ཀྱག་ལེ། སོང་། ད་དག་ས་ཕི་ལ་ཅིག་ལོག་ཌའུན་སོང་པ་སང་ཏེམ་ཞིག་ལབ་ཅེས་ཆ་མི་རག་ཨིན་ན་ཙོགས་ཤིག་མ་ནེ་ཡ། ཨིན་ནའང་ད་སྟིང་མ་ལོག་ཌའུན་པོ་ཚར་ཏེ་སྟིང་ནེ་ཧ་ལེ་ཏེ་ནེ་ད་ལོ་ལས་པོ་ག་ཟུག་ཤ་ཅེས་ཤེས། ཏེ་མ་ནེ་དགོན་པའི་ལས་པོ་སི་ཊཱཊ་ཅོ་དགོས་ཤེས་ལེ། མག་དམ་ཏིང་ཅེས་སི་ཕི་ཡ་རྡོ་མང་པོ་ཁྱོང་དགོས་ཤེས་སོད། རྡོ་ཏེ་ནེ་ནང་ཟེར་ཁན་ནི་ཡུལ། འོ་ཏེ་ཀ་ནེ་རྡོ་མང་པོ་ཁྱོང་དགོས་ཤེས་སོད། ཏེ་ནེ་རྡོ་ཚང་མ་ཕབས་ཏེ་ཏེ་ནེ་མག་དམ་ཏིང་སྟེ་དགོན་པའི་ནག་ཤའང་ཅིག་ངེས་ཤིག་གྲུབ་སྟེ་ཡོད་ལེ། ད་ངས་ཌི་སའིཌ་ཅོ་ཨིན་གལ་ཏེ་བ་ཏེ་ག་ལེ། དགོན་པའི་ནག་ཤ་ལྡེ་མོ་ཞིག་ཅོས་ཏེ་ཁམས་ཚང་མ་ཞིག་མ་ན། ཏེ་ནེ་དགོན་པ་ཟེར་ཁན་བོ་ངའི་དགོན་པ་ཡུལ་ཁྱེར་ཏེ་ན་ཡང་ཏེ་ཞག་ངས་ཞུས་པིན། ཏེ་གྲྭ་པ་ནང་ཏེ་ནེ་བཙུན་མ་མང་པོ་ཡོད་ཟུག་བཙུན་མ་བོར་ཅེས་སི་དགོན་པ་ཞིག་མན་ལེ་སོང་། འོ་ཏེ་བོ་ང་ཏང་ལ་དྭགས་སུ་མང་པོ་ཡོད་དེ་ནོག་ཆོས་མཛད་གུན་ནི་བཞུགས་ས་དགོན་པ་མང་པོ་འདུག་འོ་ཏེ་ནེ་གྲྭ་པ་གུན་ནི་བཞུགས་ས་དགོན་པ་མང་པོ་འདུག་ཏེ་དགོན་པ་གུན་ནི་ང་ཏང་ཞབས་ཕྱི་ཞུ་དགོས་ཤེས་ཨིན་ནོག་ཏེ་དགོན་པ་གུན་ན་ཏེ་ནེ་ང་ཏང་ཡང་ཅི་ཏེ་ཅན་ཉམས་གསོ་ཅོ་དགོས་ཤེས་ཨིན་ནོག་ཞིབ་གསོ་ཅོ་དགོས་ཤེས་ཨིན་ནོག་ཞབས་ཕྱི་ཞུ་དགོས་ཤེས་ཨིན་ནོག་དགོན་པ་རྙིང་པ་ཨིན་ནོག་བླ་མ་རྩ་ཆེན་མོ་མང་པོ་ཞིག་གི་སྔན་མ་ཕྱག་བཏབ་སེ་ནོག་བླ་མ་སྟག་ཚང་གུན་ནི་ཕྱག་བཏབ་སེ་ནོག་ཏེ་ན་ཙོགས་ས་ཏེ་ནེ་ང་ཏང་ཅི་ཏེ་ཅན་ལོ་ཙཱ་བ་རིན་ཆེན་བཟང་པོ་ཟེར་ར་ཙོགས་ལ་ཏེ་ནེ་མ་ནེ་བླ་མ་མང་པོ་ཞིག་གི་ཕྱག་བཏབ་ཁན་ནི་ང་ཏང་ལ་དྭགས་ལ་དགོན་པ་འོ་མང་པོ་ཡོད་ཀྱག་ལེ། སོང་པ་སང་ཏེ་དགོན་པ་རྙིང་པ་གུན་ནི་ང་ཏང་ཞིབ་གསོ་ཅོ་དགོས་ཤེས་ཨིན་ནོག་ཞབས་ཕྱི་ཞུ་དགོས་ཤེས་ཨིན་ནོག་ཧ་ལེ། ཏེ་ཀ་ཡོད་ཁན་ནི་ཏེ་ནེ་གྲྭ་པ་ཅོ་ཅེས་ཨིན་ན་ཏེ་དགོན་པ་གུན་ན་ཕུལ་དགོས་ཤེས་ཨིན་ནོག་ལེ། ཡི་ཀ་ཏེ་ནེ་འི་ཟུག་ཤིག་སོ་མ་ཞིག་ངས་འི་ཟུག་ཤིག་གྲྭ་པ་བོར་ཅེས་ཆོས་མཛད་བོར་ཅེས་ངས་མི་ཅོ་བསམ་ཡ་ལེ། ཡི་ཀ་ངས་དགོན་པ་ཟེར་ཁན་བོ་ཡང་ཅིག་ཨ་ལག་ཞིག་ཧ་ལེ། ལར་ནིང་སེན་ཊར་ཞུ་ན་མེ་ཌི་ཊེ་ཤན་སེན་ཊར་ཞུ་ན་ཏེ་ཟུག་ཤིག་ཡང་ཅིག་ཨ་ལག་ཞིག་ཚང་མ་མཉམ་པོ་འོ་འི་ཙོགས་ལ་ཧ་ལེ། ཆོས་སི་ཌིས་ཀ་ཤན་ཅོ་ཅེས་སོང་སི་ཊ་ཌི་གུ་རུབ་ཅོ་ཅེས། ཧ་ལེ། ཏེ་ནེ་མེ་ཌི་ཊེ་ཤན་ཅོ་ཅེས། ཏེ་ནེ་ཝརཀ་ཨའུཊ་ཡང་ཅོ་ཅེས་སོང་ཧ་ལེ། ང་ཏང་ཕི་ཟི་ཀལ་ཝརཀ་ཨའུཊ་ཡོ་ག་ཟེར་ར་ཙོགས་ལ་ཏེ་ནེ་ཧ་ལེ། འོ་ཏེ་ཙོགས་ང་ཏང་ཡང་ལུས་ངག་ཡིད་གསུམ་ཀ་ཊྲེན་ཅོ་ཅེས་ཤིག་ང་ཏང་ཏེ་བོ་ཞིག་ངས་ཅོ་ཨིན་བསམ་སྟེ་ཡོད། ཏེ་ནེ་ཡི་ཀ་ཞག་མ་ཙམ་བཞུགས་སང་ཏེ་ནེ་ཉེ་རང་ངོས་ནེ་འདོད་པ་ཙོགས་ཤིག་ཨིན་ནོག་ཧ་ལེ། མེད་ཀ་མེད་ངས་ལོ་གཅིག་འདུག་ཟེར་ར་མ་ནོག་ཟླ་དྲུག་འདུག་ཟེར་ར་མ་ནོག་ཏེ་ནེ་ཁ་ཤས་ཀ་ནི་ཆུ་ཊི་ཧབ་ཏ་གཅིག་གི་འགྲོ། ཏེ་ཆུ་ཊི་ཧབ་ཏ་གཅིག་པོ་ད་ཅི་ཏོང་ཞིག་ཆོས་ཤིག་ཅོ་ཉན་རག་པ་བསམ་བསམ་མ་ཅིག་ན་ཡང་ཁང་པ་འདུག་ག་ཅེ་ན་ཏེ་ཙམ་ཆོས་པ་ཞིག་ཨིན་ན་ཏེ་ཙམ་ཆོས་ཅོ་ཅེས་ཆ་མི་རུག་པ་ལེ། མཆོད་ཁང་ནང་སོང་སྟེ་ཆོས་ཅོ་ཁན་ཅིག་ན་མི་སྒོ་རྡུང་ཁན་ཅིག་ཡོང་ང་ནོག་མོ་བཱ་ལ་ཡང་ཅིག་འབོད་ཁན་ཅིག་ཡོང་ང་ནོག་ལེ། འི་གྲོང་པའི་ཁྲོད་འདུག་ཁན་བོ་འཇིག་རྟེན་ཡུལ་ཅི་ཏེ་ཅན་ཁོ་རང་འོ་དབེན་པ་བསྟེན་པ་རྒྱལ་སྲས་ལག་ལེན་ཡིན་ཟེར་ཏེ་ན་རྒྱལ་སྲས་ལག་ལེན་37་ནེ་མོལ་ཏེ་ཡོང་ཅན་ལེ། དངུལ་ཆུ་ཐོགས་མེད་བཟང་པོའི་ཅི་ལོ་དངུལ་ཆུ་རིན་པོ་ཆེ་མ་ལྡེ་མོ་མོལ་ཏེ་ཡོང་འདུག་ཏེ་ནེ་ཨའོ་མོལ་འདུག་པ་ཅི་ལོ་འཇིག་རྟེན་ཕང་དགོས་ཤེས་པོ་མ་ཁག་ཆེན་མོ་ནོག་ཟེར་རུག་ལེ། ཡུལ་ཕང་ཅེས། དང་ཐོ་རེ་ཕ་རའི་ཌེ་གི་སྟིང་མ་ནེགསޓ་པོ་ཡ་ཕ་རའི་ཌེ་ང་ཏང་ལའིབ་ཅོ་ཅེས་ཟེར་ནོག་པ། ཏེ་ཟ་ནེ་ཅིག་ཆ་ན་ཡང་ངས་རྒྱལ་སྲས་ལག་ལེན་ནེ་ཡང་ཟུག་ཚིག་ཁ་ཤས་ཁ་ཤས་ངས་ཕིངས་སེ་ཉེ་རང་ངོས་ནེ་ཞུ་ཨིན་པ་ཡ་ལེ། རྒྱལ་སྲས་ལག་ལེན་37་མ་མ་རྒྱལ་ལ། སོང་པ་སང་ཏེ་ནེ་མོལ་ཏེ་འདུག་པ། འི་ཆོས་རྒྱལ་ལ་ཅོ་ཅེས་སི་ཕི་ཡ་ཙེག་སེམས་པ་ཊྲེན་ཅོ་ཅེས་སི་ཕི་ཡ་ཡུལ་པོ་ཙེག་ཕངས་དགོས་ཤེས་ཁག་ཅན་ཨིན་ནོག་ཟེར་རུག་ཡ་ལེ། ད་ཉེ་རང་ངོ་ཚང་མ་ཡུལ་པ་སོང་པ་སང་སྐྱ་བོ་སྐྱ་མོ་སོང་པ་སང་ཡུལ་ལ་ལེན་ཏེ་ཡོད་དེ་ནོག། པད་ལ་ཕོངས་འི་ཀ་ཧྲ་དྲགས་སེ་ཡོང་ཟེར་ན་འགྲིག་ག་མ་ནོག་ཡ་ལེ། ཁོ་དྲག་ན་མ་རྒྱལ་ལ་ཨིན་ནོག། གྲྭ་བ་ཅོ་ན་མ་རྒྱལ་ལ་ཨིན་ནོག། ཆུན་ས་ཅོ་ན་མ་རྒྱལ་ལ་ཨིན་ནོག། ཕུལ་ཊའིམ་ཆོས་པ་གྱུར་ན་མ་རྒྱལ་ལ་ཨིན་ནོག། ཨིན་ན་མདང་དེ་རིང་དུས་ལ་ཏེ་དུས་ཚོད་པོ་ཙེག་གྱུར་སོང་པ་སང་ངའི་སེམས་པའི་ནང་ང་ད་པཱར་ཊའིམ་མི་ཟུག་ཆོས་ཅོ་ཅེས་པོ་ང་ལ་བདེ་མོ་ཚོར་ར་ནོག་ཡ་ལེ། ཅི་ཟེར་ན་ཉེ་རང་ངོ་ལིབ་ཧྲ་དྲགས་སེ་དགོན་པ་ཡོངས་ཏེ་ནི་ཐོ་རེ་ཡུལ་པོ་སུ་སྲུང་ཨིན་ལེ། ཨོ་ཕིས་པོ་སུ་སྲུང་ཨིན། ཡུལ་གུན་སུ་སྲུང་ཨིན་མ་ན། ཏེ་སྲུང་ཁན་ཉེ་རང་ངོ་ཨིན་ནོག་པ་ལེ། ཨེཌ་མི་ནིས་ཊྲེ་ཊར་དགོས་ས་ནོག། ཨོ་ཕིས་ལས་ཅོ་ཁན་དགོས་ས་ནོག། ང་ཏང་དཔོན་པོ་ཆེན་མོ་དགོས་ས་ནོག་ཧ་ལེ། དམག་དཔོན་དགོས་ས་ནོག། ཏེ་ཚང་མ་ཉེ་རང་ངོ་ཨིན་ནོག་པ། སོང་པ་སང་ངས་ཏེ་ཟེར་མེད་ལེ། ཚང་མ་ཧྲ་དྲགས་སེ་གྲྭ་བ་ཅོ་མོ་ཅོས་ངས་ཟེར་མེད་ལེ། སོང་ཨ། ངས་ཏེ་ཟེར་ཉེ་རང་ངོ་ན་གལ་ཏེ་ཧབ་ཏ་གཅིག་ཆུ་ཊི་ཡོད་ན་ཧབ་ཏ་གཅིག་གི་དུས་ཚོད་ཨི་ཀ་སྐྱོད། ངའི་དགོན་པ་སྐྱོད་སོང་ཨ། ཏེ་ནེ་ཏེ་ཧབ་ཏ་གཅིག་ནེ་ང་ཉེ་རང་ངོ་ན་ག་ཟུག་ཞིག་ཆོས་ཅོ་ཉན་ཡོད་ན་ཏེ་ཧི་སབ་ཞིག་ང་ཏང་ཆོས་ཅོ་ཅེས་ཙ་པིག་སྦྱང་ན་ཁོ། ཆོས་པོ་ཅིག་སྦྱང་ན་འགྲིག་སྟེ་ནོག་པ་ལེ། ཆ་ས་ཅིག་བ་ནི་མེད་ཀྱག། མ་ཎི་བཏོན་ནའང་སངས་རྒྱས་ཤེས་ཟེར་ནོག། ཕྱག་ཕུལ་ནའང་སངས་རྒྱས་ཤེས་ཟེར་ནོག། ཧ་ལེ། མཆོད་པ་ཕུལ་ནའང་སངས་རྒྱས་ཤེས་ཟེར་ནོག། མཆོད་མེ་སྤར་ནའང་སངས་རྒྱས་ཁོ་ཆ་ས་ཅིག་བ་ནི་མེད་ཀྱག་ལེ། ག་ཟུག་ཞིག་ཆོས་ཉེ་རང་ངོ་ནེ་ཁམས་ནང་བསྟུན་ཏེ་ཧ་ལེ། ཉེ་རང་ངོ་ནེ་ལབ་དགོས་ཤེས་ཟུག་ལྟོས་ངེས་བསྟན། ཏེ་ནེ་ཏེ་ཟུག་ཞིག་ང་ཏང་ཧོམ་རྒྱབ་ས་ཞིག་ཆོས་ལབ་ས་ཞིག་བདེ་མོ་ཞིག་སོ་སའི་ཊི་ཉིད་བདེ་མོ་ཞིག་ཅོ་ཨིན་བསམ་ལེ། ཧ་གོ། སོ་སའི་ཊི་བདེ་མོ་ཞིག་ལེ། ཀོ་མུ་ནི་ཊི། སེམས་པ་མཐུན་ཁན་ཅིག་ང་ཏང་ཚང་མ་སེམས་པ་མཐུན་ཁན་ཅིག་ལེ། ཧ་གོ་ལེ། སེམས་པ་མཐུན་ཁན་ནི་སོ་སའི་ཊི་བདེ་མོ་ཞིག། ཏེ་ནེ་ཏེ་ཕའུན་ཌེ་ཤན་བོ་བྱམས་སྙིང་རྗེ་བཟོད་པ་བརྩོན་འགྲུས། ཏེ་ནེ་གཅིག་ནེ་གཅིག་གུས་ཞབས་རེས་པེཀྚ། ཏེ་ཟུག་ནི་སོ་སའི་ཊི་བདེ་མོ་ཞིག་ཅོ་ཨིན་བསམ་ལེ། ཨི་ཀ་ཡོངས་ཏེ་ཡང་སྟན་ཤིག་གི་ལས་ཅོ་ཅེས། ཨི་ཀ་ཡོངས་ཏེ་ཧི་རོ་ཅོ་ཅེས། ཨི་ཀ་ཡོངས་ཏེ་ཧི་རོ་ནི་ཅོ་ཅེས། ཏེ་ཟུག་གི་ཆ་ག་མ་ནོག་ལེ། ཨི་ཀ་ཡོངས་ཏེ་ཡང་ཅི་ཏོང་འོ་ཅི་ཏེ་ཅི་ཏེ་ཅན་འོ་ཡང་གཞན་མ་ཞིག་ཅི་ཏོང་ཐོབ་ཨིན་ན་སོང་ཏེ་ཟུག་མ་ནི་ལེ། ཨི་ཀ་ཡོངས་ཏེ་ཅིག་ཨི་ཀ་ལེབ་ཟ་ནེ་ཅིག་ཅི་ཏེ་ཅན་ཁོ་རང་འོ་ཙེག་ངན་མ་སང་ཙེག་སྡིག་ཅན་ཙོགས་ཤིག་ཨི་ཀ་ནེ་ཆ་ཟ་ནེ་ཏེ་ནེ་ཨིམ་པྲུབ་སོང་སྟེ་ཆ་ཅེས་ཤིག་ཡང་ཅི་མ་ན་ཏེ་ཟུག་ཞིག་ངས་ཅོ་ཨིན་བསམ། སོང་པ་སང་ངས་དགོན་པའི་ཅོ་ཅེས་སི་ང་རང་བསམ་པ་ཏེ་ཟུག་ཞིག་ད་ལེ། ཏེ་ནེ་ཏེ་ཅིག་གུ་མན་པ་ཡང་ཨི་ཀ་ངན་མ་ཆུན་ཟ་ནེ་བསམ་པ་ཡོད་ཏེ་ཀ་རྒན་གསོ་ཁང་ཅིག Old People's Old Age Home། རྒན་གསོ་ཁང་ཅིག་ཨ་བི་མེ་མེ་གུན་བོར་ས་ཅིག་ཧ་ལེ། ཏེ་ནེ་ཡང་ཁ་ཤས་ཁ་ཤས་ཀ་མ་སྐྱོ་མོ་སོང་པ་སང་གའོང་གུན་ལ་ཙེག་ཀག་སྤོ་འདུག་ཡ་ལེ། ཏེ་ནེ་ཨ་བི་མེ་མེ་གུན་ན་འདུག་ས་ངས་ཤེལ་ཁང་ཏེ་མེ་ཅོ་ཨིན་བསམ་ལེ། སོང་ཨ། ཏེ་ནེ་ཁོང་གུན་ན་ཁར་ཇི་རིགས་བཏངས་པ། ཏེ་ནེ་ཁོང་གུན་ན་མ་ཎི་རིགས་ལུང་བཏངས་པ། ཙ་པིག་རིགས་ཁོང་ཉམ་པོ་ཙེག་འདུགས་པ། ཏེ་ནེ་འདུག་ཅ་ནོག་ལེ། ཏེ་ནེ་ཀ་འདུག་ན་འདུག་ཆ་ནང་ཆ། ཏེ་ནེ་སྟིང་ནེ་ཨ་བི་མེ་མེ་གུན་ཡང་གྲོངས་ཆ་ན་ནི་ཏེ་ནེ་ང་རང་རྒྱབ་པ་ཁྱེར་ཏེ་ང་རང་ཟུག་པུ་ར་བན་དོ་བས་ཅོས་ཏེ་འཕོ་བ་བཏངས་ཏེ་ཞི་ཁྲོ་བཏངས་ཏེ་པུ་ར་འདྲེན་བཅུག་ཅེས་པུ་ར་ཅོ་ཅེས་སི་བསམ་པ་ཡོད་དེ་ལེ། ཏེ་ནེ་ཨ་བི་མེ་མེ་གུན་ཡོང་ན་ཏེ་ཡང་བདེ་མོ་ཆགས། ཨི་ཀ་ང་ཏང་སི་ཊུ་ཌེནྚ་གུན་ཡོང་ཟ་ནེ་ཨ་བི་མེ་མེ་གུན་ན་ཙེག་ཞབས་ཕྱི་ཞུ་ཅེས་ས་ལེ། ཆོས་གཅིག་པོ་མན་པ་སོ་ཤལ་ཝོརཀ་ཅོ་ཅེས་ས་ངའི་བསམ་པ་ཞིག་ཡོད་དེ་ལེ། སྤེ་བཞག་ན་ཨི་ཀ་ལེབ་བ་ཅིག་ན་ཏེ་ནེ་སི་ཊུ་ཌེནྚ་གུན་ནང་ཨ་བི་མེ་མེ་གུན་ཉམ་པོ་ཨིན་ཊར་ཨེག་ཤན་ཅོ་ཅེས། ཏེ་ནེ་ཨ་བི་མེ་མེ་གུན་ན་ཞབས་ཕྱི་ཞུ་ཅེས། ཁོང་གུན་ནི་ཙེག་གོ་ལག་སྤོ་ཅེས། གོ་ལག་རེ་ཙེག་ཁྲུ་ཅེས། ཁར་ཇི་རིགས་སྟེར་ཅེས་མ་ན། སྡིག་པ་རིགས་ང་ཏང་རང་ཨ་བི་མེ་མེ་ནོག་ལ་དྭགས་པའི་ཨ་བི་མེ་མེ། འོ་ཏེ་ནེ་ཁོང་གུན་ནི་རུམ་ཤ་ཅེས་ཉེ་རང་གུན་ལ། ཕི་ཏོག་ཕི་ཏོག་ཉམ་པོ་ང་ཏང་ཚང་མ་ཉམ་པོ་འདུག་སེ་བོ་གར་བཏང་སེ་ཨ་རམ་ཅོས་སེ་ཏེ་ནེ་ཁོང་གུན་ནི་རུམ་ཤ་ཅེས། ཨ་བི་མེ་མེ་རུམ་སྟེ་ནི་ལྡེ་མོང་ཅན་ལེ། ཏེ་གུན་ང་ཏང་ཚང་མ་རི་ཀོཌ་ཅོ་ཅེས། ཊེབ་རི་ཀོཌ་ཅོ་ཅེས། བྲིས་ཏེ་ང་ཏང་རི་ཀོཌ་ཅོ་ཅེས། བི་ཌིའོ་རི་ཀོཌ་ཅོ་ཅེས། ཏེ་བོ་ང་ཏང་ཨི་ཟུག་ནོག་པ་ལེ། ཕོལཀ་ཧེ་རི་ཊེཇ་ནོག་པ་ལེ། སོང་ཨ། ཏེ་ནེ་ཏེ་ཟུག་ཞིག་ཅོ་ན་བསམ་པ་ལེ། ཅི་མི་ཅི་མི་ཕན་ཁོ་ཆུན་ཆུན་གུན་ནི་ཡ་ཤ་ཐོབ། ཧ་ལེ་ཁྲོ་པ་ཐོབ། ཆུན་ཆུན་གུན་ལ་ཅི་མི་གུན་ནི་ཡ་ཤ་ཐོབ་ཁྲོ་པ་ཐོབ། ཧ་ལེ་སོང་པ་སང་ཡུ་ཀོམ་བི་ནེ་ཤན་བོ་ང་ཏང་ཡོང་ཅེས་ཆ་ནི་སློབ་ཕྲུག་ནང་ཏེ་ནེ་ཏེ་གཅིག་པོ་མན་པ་ཡང་ཅི་མི་ཨིན་ནོག། ང་ཏང་ལ་དྭགས་ས་ཅི་མི་ཨ་ཞང་ལེ་ཨ་ནེ་ལེ་ཨ་མ་ལེ་ཏེ་ནེ་ཅི་ཡོད་ན་ཡང་ཁ་ཤས་ཀ་ཙེག་ནག་སོད་ཀྱག། ཕེ་མི་ལི་པྲོབ་ལེམ་ཡོད་དེ་ནོག། ཧ་ལེ་མག་པ་ཉམ་པོ་པྲོབ་ལེམ་ཡོད་དེ་ནོག། མནའ་མ་ཉམ་པོ་པྲོབ་ལེམ་ཡོད་དེ་ནོག། ཏེ་གུན་ནང་ཡང་ཅིག་པར་པར་ཡ་ཞག་མ་ཁ་ཤས་ཀྱི་ཕི་ཡ་ཟླ་གཅིག་གི་ཕི་ཡ་ཧབ་ཏ་ཁ་ཤས་ཀྱི་ཕི་ཡ་ཅིག་ཆོས་ཤིག་ཅོ་ཨིན་བསམ་ན་མ་ན་ཆོས་ཤིག་ཅོ་ཨ་ཅེ་ང་སྔོན་སྒྲིག་བཏང་ཅེ་ར། ང་ཕྱག་འབུམ་ཅིག་ཕུལ་ཉན་ཕུལ་དགོས་ཤེས་རག། ང་སྐྱོད་ཅིག་བྱ་ཉན་རག། ང་སྒོམ་ཅིག་བྱ་ཉན་རག། ང་ཡང་ཙ་པིག་ཙ་པིག་ཡང་ཆོས་སི་སྐོར་ལ་ཏེ་ཕར་ཕྱིན་དྲུག་ཟེར་ཁན་བོ་ཅི་ནོག། ས་བཅུ་ལམ་ལྔ་ཟེར་ཁན་བོ་ཅི་ནོག། ཙ་པིག་ཞིག་ང་ཧ་གོ་ཉན་རག་ཟེར་ཏེ་མ་ན་སྐྱབས་འགྲོ་སེམས་བསྐྱེད་ཟེར་ཁན་བོ་ཅི་ནོག། ཙ་པིག་ཞིག་ང་ཧ་གོ་ཉན་རག་ཟེར་ན་ཏེ་གུན་ཡང་སྐྱོད་ས་ཞིག་མ་ན་ལེ། ཅི་མི་ཨིན་ནང་གཞོན་ནུ་ཨིན་ནང་ཚང་མ་སྐྱོད་ས་ཞིག། ཏེ་ནེ་བུ་ཚ་འདུག་ས་ཨི་ཀ་བུ་མོ་འདུག་ས་ཨི་ཀ་ལྡེ་མོ་ནོ་ཌི་སི་པི་ལིན་ཉམ་པོ་ཧ་ལེ། ཏེ་ཞིག་ངས་ཅོ་ཨིན་བསམ་ཏེ་ཡོད་ལེ། ང་རང་བསམ་པ་ཏེ་ནེ་ཨི་ཀ་ཡང་གི་རིན་ཧའུས་པུ་ར་གི་རིན་ཧའུས་ཅོས་ཏེ། ཅི་ཟེར་ན་པུ་ར་ཨི་ཁོར་པའི་ནང་གོ་ཤ་མ་ནེ་མི་བཀོལ་ཅེས་ཆང་མ་ནེ་མི་བཀོལ་ཅེས་ལེ། ཏེ་ནེ་ཡོག་པ་ང་རང་རང་ཨི་ཟུག་ག་གི་རིན་ཧའུས་མ་རིང་མོ་ཆེན་མོ་ཞིག་ཅོས་ཏེ་ཊྲེན་ཆ་ཕར་མིང་ཅོས་ཏེ་གི་རིན་ཧའུས་ཅོས་ཏེ་སོ་སོ་རང་གི་ཚས་པོ་ཏེ་ཀ་བཏབ་ཅེས། ཨོར་གེ་ནིག་ཝེ་ཇི་ཊེ་བལ་སི་རྒྱལ་ལ་ཞིམ་པོ། ཏེ་ནེ་སོ་སོ་རང་གི་ཚས་བཏབ་ཁན་སོ་སོ་རང་གི་ཟ་ཅེས། ཡ་ཇུ་ཏེ་ཟུག་ཨིན། ཏེ་ནེ་ཨི་ཀ་ཆུ་ནི་ཕིང་ཚར་ཏེ་ཡོད། ལའིཊ་ནི་ལེབ་ཚར་ཏེ་ཡོད། ལམ་ནི་ལེབ་ཚར་ཏེ་ཡོད། ད་ལམ་པོ་ཀ་ཅར་རོཌ་ཅིག་ལེབ་ཏེ་ཡོད། ཏེ་ནེ་ཁོ་ལས་པོ་སི་ཊཱར་ཊ་ཅོ་ཅེས་ཤིག་ཨི་ཟུག་མ་ནེ་མེད་ལེ། ཏེ་ཕི་ཉེ་རང་ཚང་མ་ཡ་ཅི་ཞུ་ཅེས་ནི་སྟིང་མ་ལ་དྭགས་ས་ཕེབས་ཟ་ནེ་ཨི་ཀ་གཟིགས་ས་སྐྱོད། འགྲིག་མེད་ར། ཉེ་རང་ངོ་ གྲོད་པ་བོ་མཉམ་པོ་སྐྱོད་ནང་སྐྱོད། ཨ་བ་ལེ་ཨ་མ་ལེ་མཉམ་པོ་སྐྱོད་ནང་སྐྱོད། ཨི་ཀ་སྐྱོད། དེ་ནས་ང་ཡོད་དེ་ནོག། ང་མེད་ན་ནི་ཡང་ཨ་མ་ལེ་ན་ནོ་མོ་ཀུན་ཡོད་དེ་ནོག། ཡ་གསོལ་ཇ་གང་དོན་ཅིག་གཟིགས། ཅིག་མི་ར། དེ་ནས་ངོ་སྤྲོད་ཅོས། ཨི་ཟུག་དེ་ཞག་ཨི་ཟུག་ཟེར་ར་རག་ངས་ཟེར་ཏེ་ཟེར་ཏེ་ངོ་སྤྲོད་ཅོས་ཅིག་ག་གཟིགས་ས་སྐྱོད། ཡུ་ང་རང་པར་སོ་ནལ་པྲོ་པར་ཊི་ཟུག་ཧོ་ཊེལ་ཧོ་ཊེལ་ཅང་མ་ནོག་ལེ། ཧ་གོ་མ་གོ་ལེ། ཡུ་ངའི་ཟུག་ཅི་དེ་ཅན་བི་ཛི་ནེས་ཅོ་ཅེས་ན་ང་རང་ཕྱུག་པོ་གྱུར་ཅེས་སི་ཟུག་ཤིག་ཅང་མན་ལེ། ཧ་གོ། ཡུ་ཁྱེར་ཏེ་ན་ང་རང་སྟིང་མ་ཤི་ཏེ་སྟིང་ནས་ཅེ་རི་ཊེ་བལ་སོ་སའི་ཊི་ཞིག་ཡིན་ནོག། པྲོ་ཕི་ཊི་ཕི་མ་ནོག། ཡུ་ངའི་ཅན་དྲན་ན་ཁུར་ཏེ་ང་ཆ་ཅེས་ཤིག་མི་རྒྱག་ལེ། སྤེ་ར་དྲང་པོ་ཟེར་སྟེ། ཡུ་ང་དང་སྤྱི་ཚོགས་ལ་ཕན་ཅེས་སི་ཕི་ཡ། སོ་སའི་ཊི་ལ་ཕན་ཅེས་སི་ཕི་ཡ། ཅི་དེ་ཅན་ཨིན་སི་ཊི་ཊུ་ཤན་ཞིག་ངས་ཅོན་བསམ་ཡ་ལེ། དེ་བའང་ཟུག་རྩིག་པ་གུན་ནང་པུ་ར་ཉན་ན་ནི་པུ་ར་རམ་ཌ་ཨརཐ་མ་ཏང་ར་རྒྱབ་པག་བཏང་སེ་ཧ་ལེ། ལ་དྭགས་སུ་ཁོ་རང་ང་ཏང་ཡི་ཆུ་ཤུ་དེ་ས་མ་རྒྱ་ལ་ནོག། དེ་ཟུག་ས་མཉམ་པོ་ཁང་པ་ལྡེ་མོ་ལྡེ་མོ་ཅོས་ཏེ་མ་ན་དེ་སི་མེན་ནང་དེ་ཟུག་ཁོར་ཡུག་ག་གནོད་ཅེས་སེ་ཀར་བོན་ཕུཊ་པྲིནཊ་པོ་ཆུན་པོ་རིན་བསམ་ལེ། ཨི་ཀོ་ཕྲེན་ལི། ཝོལ་ང་ཏང་འཛམ་བུ་གླིང་སི་ཊེ་ཇི་ཀ་ཟུག་མ་ནི་ཁོ་རང་ཚང་མ་ལྡེ་མོ་ཚོར་ཅེས་ཤིག། སི་པི་རི་ཅུ་ཨལ་སེན་ཊར་དེ་ནི་མཉམ་པོ་མཉམ་པོ་ཨི་ཀོ་ཕྲེན་ལི། ཨེག་ཛམ་པལ་རྒྱ་ལ་ཞིག་ཧ་ལེ། དེ་ཞུ་ཅེན་བསམ་སྟེ་ཡོད་ད། དེ་ནི་དེ་ཕི་ཡང་མང་པོ་སིལ་དགོས་འདུག་ལེ། དག་ས་ས་ཟེར་མཁན་པོ་ཀ་ཟུག་ཡོད་ཀྱག་སའི་པྲོ་པར་ཊིས་ཧ་ལ། སོ་ཡིལ་ཊེ་སི་ཊིང་སའི་པྲོ་པར་ཊིས་དེ་ཚང་མ་སིལ་དགོས་འདུག་ལེ། ཨིན་ཇི་ནི་རིང་སྐོར་ལ་ཙ་པིག་སིལ་དགོས་འདུག། ཨར་ཀི་ཊེག་ཅར་སྐོར་ལ་ཙ་པིག་སིལ་དགོས་འདུག། དེ་བ་ང་རང་རང་ཡང་ཅིག་ཀི་ཏབ་རེ་ཌའུན་ལོཌ་ཅོས་ཏེ་སིལ་མཁན་ཆོ་དེ་ལེ་ཙམ་ཞིག་ཡོན་ཏན་ཐོབ་ན། དེ་ནི་ང་རང་ཡ་ཏོ་ཆུང་ན་ཨར་ཀི་ཊེག་ཡོད། འོ་ཡ་ཨིན་ཇི་ནི་ཡར་ཁ་ཤིག་ཡོད། འོ་དེ་ནི་ད་དེ་ནི་སྦྱིན་བདག་བཀའ་དྲིན་ཅན་མང་པོ་ཞིག་གི་ཀ་ཞབས་ཕྱི་ཞུས་ཏེ་ནོག། གྲྭ་ལུ་ལུང་མ་ཟེར་ར་ཙོགས་ལ་དེ་ནི་མ་ནི་ཁོ་རང་པག་བུ་ཟེར་ར་ཙོགས་ལ་དེ་ནི་པེ་ནི་ཕྱོགས་ནས་ཡིན་འགྲོ་མང་པོ་ཞིག་སྦྱིན་བདག་མང་པོ་ཅོས་ལེ། ཐུགས་རྗེ་ཆེ་ཚང་མ་ལེ་ཡ། སོང་པ་དེ་ཟུག་ཞིག་ཡིན་པྲོ་ཇེཀ་པོ། སྟིང་མ་ཡི་ལོག་ཌའུན་པོ་ཚར་ཏེ་ལ་དྭགས་ས་སྐྱོད་ན་ལ་དྭགས་ས་ལོག་སྟེ་སླེབས་ན་ནི་སྐྱོད་ད་ནམ་སླེབས་ཡིན་ཅི། ཡང་ལོག་ཌའུན་པོ་སྐྱེ་ཅེས་ཡིན་ནོག་ཟེར་རུག་པ་ལེ། ཉེ་རང་ཀུན་ལ་གུཌ་ལག་ཧ་ལེ། ཡ་ད་སྤེ་ར་མང་མི་ཏང་། རྐང་པ། གོ་མ་ལེཕ་ཊ་དེ་ཁ་ཐོག་རའིཊ་པོ་ཁྲིམས་ར།